ବଢୁଛି ଅଙ୍ଗନବାଡି ଚୟନ ବିବାଦ। ଗୋଟିଏ ପୋଷ୍ଟ ପାଇଁ ଦୁଇ ଜଣଙ୍କୁ ନିଯୁକ୍ତି। ଅଙ୍ଗନବାଡି କେନ୍ଦ୍ରରେ ଝୁଲିଛି ତାଲା। ଅନ୍ଧାରରେ କୁନି କୁନି ପିଲାଙ୍କ ଭବିଷ୍ୟତ। ବଲାଙ୍ଗୀର ଜିଲ୍ଲା ସଇଁତଳା ବ୍ଲକ କନ୍ଧକେଳେଙ୍ଗା ପଞ୍ଚାୟତ ଜଳିଆ ଗାଁରେ ଅଙ୍ଗନବାଡି ସହାୟିକା ଚୟନରେ ଅନିୟମିତତା। ଲିଲି ସାହୁଙ୍କୁ ପ୍ରଥମେ ଅଙ୍ଗନବାଡି ସହାୟିକା ପାଇଁ ଚୟନ କରାଯାଇଥିଲା। ପ୍ରତିଦିନ ଡ୍ୟୁଟି ଆରମ୍ଭ କରିଦେଇଥିଲେ ଲିଲି। ଏବେ ହଠାତ୍ ଚୟନରେ ତ୍ରୁଟି ଦର୍ଶାଇ ସିଡିପିଓ ସବିତା ଦାସ ଲିଲିକୁ ପଦବୀରୁ ବହିଷ୍କୃତ କରିଦେଇଛନ୍ତି। ପରେ କ୍ଷୀରବତୀ ସାହୁଙ୍କୁ ସହାୟିକା ପଦବୀ ପାଇଁ ଚୟନ କରିଥିଲେ। ଗୋଟିଏ ପୋଷ୍ଟ ପାଇଁ ଦୁଇ ଜଣଙ୍କୁ ନିଯୁକ୍ତି ପତ୍ର ନେଇ ବଢୁଛି ବିବାଦ। 7 ମାସର 20 ତାରିଖରେ ମତେ ଜଏନିଂ ଲେଟର ଦେଇଥିଲେ, ଆଉ ମୁଇଁ ଜଏନ୍ କରିଥିନି। ଆଜି ପର୍ଯ୍ୟନ୍ତ ବି ଜଏନ୍ କରିଥିନି। ହେଲେ ସିଡିପିଓ ମ୍ୟାଡ଼ାମ୍ ଅଲଗା କାହାକେ ଜଏନିଂ ଲେଟର ଦେଇକରି ସେନ୍କେ ପଠାଲେ। ମୁଇଁ ଯାଇକରି ଡ୍ୟୁଟି କରିଛେଁ, ଛୁଆମାନକୁ ରନ୍ଧାବଢ଼ା ଦେଇକରି ଦଉଛେଁ। ସେ ଗଲା ଆରୁ ଅଙ୍ଗନବାଡ଼ିକେ କହେଲା ଯେ ମୁଇଁ ବି ଜଏନିଂ ଲେଟର ଆନିଛେଁ ବୋଲିକରି ସେ ଯେତେବେଲେ ଦେଖାଲା, ମୁଇଁ ଭାବ୍ନି ବା ମୋରଟା ତ ହେଇଛେ, ମତେ ତ ସିଡିପିଓ ମ୍ୟାଡ଼ାମ୍ ଦେଇଛନ୍, ଆର୍ ଫିର୍ ଅଲଗା ଜଣକେ କେନ୍ତା କରି ଦେଲେ ଆର୍ ସେ ଧରିକରି ଆଇଛେ ବୋଲି ମୁଇଁ ପଚରାନି ସେ ତାକେ। ଯେ ସେ ନେଇ ମତେ ଫେର୍ ଦେଲେ, ତମରଟା ପରେ କାଟି ଦେଇଛନ୍ ବୋଲି କହେଲା। ହେଲେ ମୁଇଁ କାଟି ଦେଇଛନ୍ କି କାଣା କିଛି ବି ଶୁନି ପାଇତେ। ଆଉ ଅଙ୍ଗନବାଡ଼ି ବି କହେଲା, ଇ ବି ତ ଆନିକରି ଦେଖାଲା ମତେ, ଆଉ ତମେ ବି ଆନିକରି ଦେଖାଉଛ, ମୁଇଁ କାଣା କରମି ଇଟା ବୋଲି ସେ କହେଲା। ଏତିକେ ଗାଁ ଲୋକ୍ ସମସ୍ତେ ତାଲା ଦେଇ ଦେଇଛନ୍। ହଁ, ସେ ନେଇଥିବେ। ନିହେଲେ ଜଣେକେ ଦେଇକରି ମାସେ 1.5 ମାସ ତକ୍ ଡ୍ୟୁଟି କରି କରି ଅଲଗା ଜଣେକେ ଦେବାର ମାନେ କାଣା? ସେ ଲାଞ୍ଚ ଖାଇଛନ୍, ତା ସେଥିର୍ଲାଗି କାଟି କରି ଅଲଗା ଜଣେକେ ଦେଇଛନ୍। ଜଣେକେ ଜଏନିଂ ଲେଟର ଦେଇ ସାରଲାନ, ସେ ଡ୍ୟୁଟି କରୁଛେ ଅଲରେଡ଼ି, ଭଲ୍ ଡ୍ୟୁଟି ବି କରୁଛେ, ଆମେ ଦେଖୁଛୁଁ। ତାରପରେ ଆଉ ଜଣେକେ ସେ ଆସିକରି ଇଟା ଜଏନିଂ ଲେଟର ଦେଇଛେ। ତ ସେନ ଆମେ ଦେଖଲୁ, ମ୍ୟାଡ଼ାମକେ ବି ପଚରାଲୁ, କାଁ ହେଲା ଯେ ଏନ୍ତା କରୁଛ, ଇଟା କାଣା ବୋଇଲାକେ, ନେ +2 ପଢ଼ିଛେ ସେ, +3। ଆରେ ଆମେ ତ ଯେତେବେଲେ ତମର ଗାଇଡ଼ଲାଇନ୍ରେ ବି ଦେଖୁଛୁଁ ଯେ +2 ଏକା ମାଗିଛେ, +2ରେ ଯେ ଲିଲି ସାହୁଟା ପେଇଛେ, ସେ 13 ମାର୍କ ଅଧିକା ରଖିଛେ। ଦୁଇ ଲୋକ୍ ମାରପିଟ୍ ହେଲେନ, ତ କାଲକେ ଯେତେବେଲେ ତା ଦୁଇ ଲୋକ୍ ଯାଇକରି ସେନ ଝମେଲା ଲାଗବେ ବୋଇଲେ ଆମର୍ ଗାଁକେ ସେତେବେଲେ ଥାନା ବାଲେ ବି ଆସବେ ଯେ କାଁ ହେଲା ଯେ ଏନ୍ତା କଲେ, ତମର୍ ଗାଁ ବାଲେ ଥାଇକରି ଇଟା ମାର୍ ଲାଗୁଛ ବୋଲବେ। ତ ଆମେ ସେଥିର୍ଲାଗି ଗାଁ ବାଲେ ତାଲା ଦେଇଛୁଁ। ଘଟଣାକୁ ନେଇ ଗାଁରେ ଗଣ୍ଡଗୋଳ ହେବା ସହ ଥାନାରେ ଅଭିଯୋଗ ହୋଇଛି। ହେଲେ ଦୀର୍ଘ ଦିନ ହେଲା ସମସ୍ୟାର ସମାଧାନ ହୋଇନଥିବା ବେଳେ ଅଙ୍ଗନବାଡି କେନ୍ଦ୍ରରେ ଝୁଲିଛି ତାଲା। ଫଳରେ ପିଲାଙ୍କ ପାଠପଢ଼ା ବାଧାପ୍ରାପ୍ତ ହୋଇଛି। ସେପଟେ ସହାୟିକା ଚୟନ ପଦବୀରେ ଲାଞ୍ଚ କାରବାରର ଅଭିଯୋଗ ଆଣିଛନ୍ତି ଲିଲି ସାହୁ। ସେପଟେ ସିଡିପିଓ କହିଛନ୍ତି, ଭୁଲରେ ମୁଁ ଲିଲିଙ୍କୁ ଚୟନ କରିଦେଇଥିଲି। ଗ୍ରାମବାସୀ ଯେବେ ଚେତିବେ, ସେବେ ଅଙ୍ଗନବାଡି ଖୋଲିବେ। ଦି ଜଣଙ୍କର ନାଇଁ, ପ୍ରଥମ ଯୋଉଟା ପାଇଲା ସେଟା 5, ହାୟର କ୍ୱାଲିଫିକେସନ୍ ପାଇଁ ଆମର 5 ଅଛି, କିନ୍ତୁ ଆଶା ସିଲେକ୍ସନରେ ଅଛି 0.5, ମାନେ 5%, ତାଙ୍କର ପରସେଣ୍ଟେଜର 5% ହେବ। ତ ସେଇଟା ଯୋଉ କିଛି ଦିନ ଆଗରୁ ଆଶା ସିଲେକ୍ସନରେ ଚାଲିଥିଲା ମୋର, ମୁଁ ସେଇଠି ମାନେ 5% କାଲକୁଲେସନ୍ କରିଦେଇଥିଲି। ଆଉ ଇମିଡ଼ିଏଟ୍ ତାକୁ ଯେତେବେଳେ ମୁଁ ନିଜେ ରିଏଲାଇଜ୍ କଲି ଯେ ସେଇଟା ମୋର ମିଷ୍ଟେକ୍ ବୋଲି, 2 ଦିନ ପରେ ମୁଁ ତାକୁ କ୍ୟାନସଲ୍ କରିକିରି ପୁଣି ତାକୁ ଦିଆହେଇଛି, ଯୋଉଟାକି ସେ ରିସିଭ୍ କରିନି। ଆଉ ତାକୁ ରେଜିଷ୍ଟ୍ରିରେ ବି ପଠା ହେଲା, ତାପରେ ବି ସେ ରିସିଭ୍ କଲା ନାହିଁ। ଏଠି ପ୍ରଶ୍ନ, ଯଦି ପ୍ରଥମେ ଲିଲି ସାହୁଙ୍କୁ ପଦବୀ ପାଇଁ ଚୟନ କରାଯାଇଥିଲା, ପରେ ତାଙ୍କୁ ବହିଷ୍କାର କାହିଁକି କରାଗଲା? ବିବାଦରେ ଫୁଲଷ୍ଟପ୍ କେବେ? ପିଲାଙ୍କ ପାଠପଢ଼ା ବନ୍ଦ ପାଇଁ ଦାୟୀ କିଏ? ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ରୁ ଅଜିତ ସାହୁଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।